ସାର୍। କିଏ? ଆସନ୍ତୁ। ସାର୍। କୁହନ୍ତୁ। ଆରେ ସେ ନ୍ୟୁଜ୍। ନ୍ୟୁଜ୍? ଦେଖନ୍ତୁ। କଣ ଏଇଟା? କଣ ଏଇଟା ସୁଟିଂ କରିଛ? କୋଉଟା ନ୍ୟୁଜ୍ ହବ କି? କାହାର ମୁଣ୍ଡ ଆସିଲେ ଗୋଡ଼ ନାହିଁ, କାହାର ଗୋଡ଼ ଆସିଲେ ମୁଣ୍ଡ ନାହିଁ। କଣ ହବ ଏଇଟା? ଏଇଟା କଣ ନ୍ୟୁଜ୍ ହବ? ଏ ଫଟା ମୋବାଇଲ, ଏ ଛୋଟ ମାଇକରେ ମୁଁ କଣ ରିପୋର୍ଟ କରିବି? କଣ ସୁଟିଂ କରିବି? ତମେ କହୁଛ ଏତେ ସୁଟିଂ। କାଇଁ ହବନି? କାଇଁ ହବନି? ଆମର ଯୋଉ ୱେଷ୍ଟର୍ଣ୍ଣ କିଙ୍ଗର ଯାହା ସୁଟିଂ ହଉଛି, ଯାହା ନ୍ୟୁଜ୍ କରାହଉଛି, ସବୁ ସେଇ ମୋବାଇଲରେ ହଉଛି। ଏଇଟା କଣ ହବନି? କଣ ପାଇଁ ହବନି? ଏଇଠି ବି ହବ। ମୁଁ ସେ ସବୁ କିଛି ଜାଣିବିନି। ମୋବାଇଲ ନେଇକି ଯା, ଭଲ ସୁଟିଂ କରି ଆଣିବୁ ତ ରିପୋର୍ଟ ହବ, ନହେଲେ ତ ଚାକିରି ଗଲା। ଠିକ ଅଛି, ଠିକ ଅଛି। ମୁଁ ନେକ୍ସଟ ଟାଇମ୍ ଭଲ ସୁଟିଂ କରିକି ଆଣୁଛି, ଭଲ ରିପୋର୍ଟ କରିକି ଆଣୁଛି, ଦେଖିବି। ରୁଷିଛ ମତେ, ରୁଷିଛ, ଧପ, ଆବେ ଧପ, ରୁଷିଛ? ଆଚ୍ଛା, ହଉ। ତୁମର ଲାଗି ମୁଇଁ ଗାନାଟେ ଗାମି, ବୁଝିଲ? ହେଇ, ତୁମର ଲାଗି ଗାନାଟେ ଗାମି। ଏ କଲା ମନ୍ଦାର ଗୋ, ତୁମର ଧୋପ ଏନ୍ତ ବଡ଼େ ସୁନ୍ଦର। ଟାଣା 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 ଟାଣା। କଲା ମନ୍ଦାର ଗୋ, ତୁମର ଧୋପ ଏନ୍ତ ବଡ଼େ ସୁନ୍ଦର। ଟାଣା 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 ଟାଣା। କଲା ମନ୍ଦାର ଗୋ, ତୁମର ସୁଡ଼ୁ ବହେନ ଗୋ ବଡ଼େ ସୁନ୍ଦର। ଟାଣା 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 ଟାଣା। କଲା ମନ୍ଦାର ଗୋ, ତୁମର ସୁଡ଼ୁ ବହେନ ଗୋ ବଡ଼େ ସୁନ୍ଦର। ଟାଣା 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 ଟାଣା। ଆର୍ ଗାନା ଶୁନବ ଭେଲ୍? ଆର୍ ଶୁନବ ଭେଲ୍? ଆର୍ କେତେ ଗାନା ଗାମି ବୋ ତମର ଲାଗି, ଦେଖ ତ ରେ। ଆଉ ନାଇଁ, ହଁ। ନାଇଁ ବୋଲା, ନାଇଁ ବୋଲା। ମୋର୍ ଛେଲ୍ ମାନେ କେତେ ଉସତ୍ ରେ, ଦେଖ ତ ରେ, କେତେ ପୁରା ମସ୍ତ, ଏକ ନମ୍ବର ରେ। ଏ, ପଲେଇ ଯାସନ୍ ପରେ ଇଟା ଏନ୍ତା ହେସି। ଓହୋ, କେତେ ମଜା ଲାଗୁଛେ। ଏକ ନମ୍ବର ବଢ଼ିଆ। ଗାଁକୁ ଯିବା ଓ ଭଲ। ଆଜ୍ଞା, ଦେଖନ୍ତୁ, ସେଠି ଦେଖନ୍ତୁ। ହଁ, ହଁ। ଦେଖିଲେ? ଦେଖିଲି, ଦେଖିଲି। ସେଠି ଛେଲି ଚୋରୁଆ ଗୁଟେ ଅଛି। ହଁ। ତାଠୁ ତ ଭଲ ହବ। ପୁରା। ବୋଧହୁଏ ସେଇ ଗୁହାଳୁ। କଳା ଚଷମାଟା ବି ପିନ୍ଧିଛି, ଦେଖୁନ। ହଁ, ହଁ। ହଁ, ହଁ, ସେଇଟା ଗୁହାଳୁ। ଗାଁ ଲୋକ ସେଇ କଥା କହୁଥିଲେ ତ। ହଁ। କଳା ଚଷମା ପିନ୍ଧି ସେ ଛେଳି ଚୋରଉଛି। ଠିକ, ଠିକ, ଠିକ। ଆଜ୍ଞା, ଚାଲନ୍ତୁ, ଚାଲନ୍ତୁ। ଆଗେ ଆପଣ ଚାଲନ୍ତୁ। ଠିକ ଅଛି, ଠିକ ଅଛି। ତୁ କ୍ୟାମେରା ସମ୍ଭାଳିବୁ? ଆଜ୍ଞା। ନମସ୍କାର ପ୍ରିୟ ବନ୍ଧୁଗଣ, ମୁଁ ୱେଷ୍ଟର୍ଣ୍ଣ କିଙ୍ଗ ଚ୍ୟାନେଲକୁ ସ୍ୱାଗତ ଜଣାଉଛି। ମୁଁ ରିପୋର୍ଟର ବୁଲବୁଲ ରାଣା, ମୋ ସହିତ ଅଛନ୍ତି କ୍ୟାମେରାମ୍ୟାନ ପ୍ରକାଶ। ଆଜି ୱେଷ୍ଟର୍ଣ୍ଣ କିଙ୍ଗ ଚ୍ୟାନେଲରେ ଦେଖିବାକୁ ପାଇବେ ୱେଷ୍ଟର୍ଣ୍ଣ ଓଡ଼ିଶାର ପ୍ରମୁଖ ଛେଲି ଚରୁଆ, ଯାହାଙ୍କ ନାମ ଗୁହାଲୁ। ତା ପାଖରେ ଅଦ୍ଭୁତ ଦୁଇଟି ଛେଲି ଅଛି, ଯାହାକି ବାଘ ପରି ଗର୍ଜନ କରେ, ସିଂହ ପରି ତାର ଲାଞ୍ଜ, ଆଉ ଘୋଡ଼ା ପରି ସେ ଦୌଡ଼ି ପାରେ। ପୁରା ପବନ ବେଗରେ ସେ ଘୋଡ଼ା ପରି ଦୌଡ଼େ। ମୁଁ ଶୁଣିକି ଆଚମ୍ବିତ ହେଇକି ଆସିଛି ତାର ଇଣ୍ଟରଭ୍ୟୁ ନେବା ପାଇଁ। ତାହେଲେ ଆସନ୍ତୁ ଜାଣିବା ତାଙ୍କର ବିଷୟରେ। ଆଜ୍ଞା, ଆପଣଙ୍କର ନାମ? ଗୁହାଲୁ। ଗୁହାଲୁ? ହଁ। ତାହେଲେ ଆପଣ କେତେ ବର୍ଷ ହବ ଛେଲି ଚରଉଛନ୍ତି? ମତେ 30 ବରଷ ହେଲାନ ଆଜ୍ଞା, ଛେଲି ଚରାବାର୍। 30 ବର୍ଷ? ହଁ। 30 ବର୍ଷ ପରି ତ ଦେଖାଯାଉନ ତମେ। କାଣା କି ଆଜ୍ଞା, ମୋର୍ ବାପା 20 ବରଷ ଛେଲ୍ ଚରାଲେ, ଆଉ ମୁଇଁ 10 ବରଷ ଛେଲ୍ ଚରାଲି। ତାହେଲେ କେତେ ବରଷ ହେଲା? ଦୁଇଟା ମିଶିକରି? 30। 30 ବରଷ ହେଲା କି ନି? ଆଚ୍ଛା, ଆଚ୍ଛା, ଏମିତିକା? ହଁ। ଆଚ୍ଛା, ଆଉ ଗୋଟେ କଥା ପଚାରିବି, ଆପଣ ଏ କଳା ଚଷମା କାହିଁକି ପିନ୍ଧୁଛନ୍ତି? ଆପଣ ଧଳା ଚଷମା କାଁ ହେଲେ ଯେ ପିନ୍ଧୁଛନ୍? ମୁଁ ଧଳା ଚଷମା କାହିଁକି ପିନ୍ଧୁଛି? ହଁ। ମୋର ଆଖି ଟିକେ ଖରାପ ଅଛି, ସେଥିପାଇଁ ମୁଁ ଧଳା ଚଷମା ପିନ୍ଧୁଛି। ମୁଇଁ ଖରା ଥି ବୁଲି ବୁଲି ଛେଲ୍ ଚରଉଛେଁ ଯେ, ମୋର୍ ଆଁଖ୍ କାଣା ଖରାପ ନାଇଁ ହୁଏ? କଣ ଭାବୁଥିଲି କି ନା, ଆପଣ ଏ ଚକ୍ଷୁ ଦାନ ପାଇଁ ଦେଇ ଦେଇଛନ୍ତି ବୋଧେ। ଏଁ? ନାଇଁ, ନାଇଁ, ନାଇଁ। ଠିକ୍, ଠିକ୍, ଠିକ୍ ଅଛି, ଅଛି। କାଁ କହୁଛ ହୋ? ଠିକ୍ ଅଛି। ହଁ। ତାହେଲେ ଆପଣ ଛେଲିକୁ କୋଉଠାରେ ଚର? ଧୋବଟାକେ କି କଲାଟାକେ। ଧୋବଟା, ଧୋବଟା ମାନେ? ଧୋବଟା ମାନେ ଧୋବଟା। ଧୋବଟା ମାନେ ଧଳା ହେଇଥିବ। ଧଳାଟା କହୁଛନ୍ତି ନା? ହଁ, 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 ଧଳାଟା। ଆଚ୍ଛା, ଆଚ୍ଛା। ହଁ। ଆଚ୍ଛା, ଧଳାଟା କୋଉଠାରେ ଚରାନ୍ତି? ଧଳାଟାକୁ ଜଙ୍ଗଲରେ ଚରାସୁଁ। ଆଉ କଲାଟାକୁ? କଲାଟାକେ ବି ଜଙ୍ଗଲରେ ଚରାସୁଁ। ଧୋବଟାକୁ ବି ଜଙ୍ଗଲରେ, କଲାଟାକୁ ବି ଜଙ୍ଗଲରେ। ହଁ। ବାପରେ, ଠିକ୍ ଅଛି, ଠିକ୍ ଅଛି। ଆଚ୍ଛା, ଖାଇବାକୁ କଣ ଦିଅ? ଧଲାଟାକେ କି କଲାଟାକେ? ଧଲାଟାକୁ। ଧଲାଟା? ଧଲାଟାକେ ଆମେ ଡାଲ ପତର ଦେସୁଁ। ଆଉ କଲାଟାକୁ? କଲାଟାକେ ବି ଆମେ ଡାଲ ପତର ଦେସୁଁ। ଆଚ୍ଛା, ଛେଲିକୁ କୋଉଠାରେ ରଖ? ଛେଲିକୁ ଯେ ଧୋବଟାକେ କି କଲାଟାକେ? କଲାଟାକୁ। କଲାଟାକୁ ଘରେ ରଖସୁଁ। କଲାଟାକୁ ଘରେ ରଖ। ଆଚ୍ଛା, ଧଲାଟାକୁ? ଧଲାଟାକେ ବି ଆମେ ଘରେ ରଖସୁଁ। ସେ ପାଗଳ ଏଇଟା କି ମୁଁ ପାଗଳ? ସାର୍, କାଇଁ ଏମିତି ରାଗୁଛନ୍ତି? ପେଟ ପାଇଁ କରିବାକୁ ହବ ସାରେ। ବୁଝିଲେ? ହଁ, ହଁ। ସେମିତିକା ପଚାରନ୍ତୁ। ଆଚ୍ଛା, ଆଚ୍ଛା, ଆଚ୍ଛା। ହେଲା? ଠିକ୍, ଠିକ୍, ଠିକ୍। ମୁଁ ଆସେ ସାର୍। ଠିକ୍, ତୁ କ୍ୟାମେରାଟା ସମ୍ଭାଳ, ହଁ? ଠିକ୍। ଆଚ୍ଛା, କୁହ, ତମେ ଦୁଇ ଛେଳିକୁ ଗୋଟେ ଜାଗାରେ ଚର, ଗୋଟେ ଜିନିଷ ଖାଇବାକୁ ଦଉଛ, ଗୋଟେ ଜାଗାରେ ରଖୁଛ, ଆଇ କଳାଟା ଧଳାଟା କାହିଁକି? କାଣା କି ଆଜ୍ଞା, କଲାଟା ମୋର୍ ଏ। ଆଉ ଧଲାଟା? ଧଲାଟା ବି ମୋର୍ ଏ। ପୁରା ପାଗଳ ହେଇଗଲେ। ଏଇଟାକୁ ପଳା, ଏଠାରୁ ପଳା ପୁରା। ଆଉ କଣ କରିବୁ? ଏଇଟା ଛେଳି ବାଘ ପରି ଗର୍ଜନ କରୁନି। ଏ ଶଳା ଟୋକାଟା ନା, ଏଇ ପୁରା ମତେ ପାଗଳ କରିଦେଲା। ମୁଁ ବାଘ ପରି ଗର୍ଜନ କରୁଛି। ଭାଗିବା ପଡିବ ଏଠାରୁ।